အားလုံးမင်္ဂလာပါမင်္ဂလာပါကျွန်တော်နှစ်ယောက်ကအခုဆိုလို့ရှင်တော့ challenge program challenge program ကိုရောက်နေပါပြီအဲ့တော့ဟုတ်ပါတယ်အဲကျွန်တော်တင်လို့ဆိုပါ thon play ရတနာပါအဲ့တော့ဒီနေ့ဘလို့ challenge လေးရှိမလဲဘာလေးဖြစ်မလဲဆိုတာတော့ရင်ခုန်နေပေါ့နော်အဲဒါနွေရာသီခုလိုအရင်ပူအိုက်နေခါလာလေးမှာလုံးဝအီးအီးတားရီလေးတားရီလေးလာပြီးတော့အပူတွေလည်းငိမ့်နော်ရှုံးတဲ့သူကတောက်ရမယ်တဲ့ဒီခွက်ထဲမှာဒါပေမဲ့ဘာလို့တောက်ရမလဲဆိုတာနိုင်တဲ့သူကရွေးပြီးတော့ဒါသမေးကုန်းနေမေးမှာပေါ့မေးရမှာပေါ့အဲ့တော့ကိုသေးကဘာမကြိုက်ဘူးလဲဒီထဲမှာငါကလုံးတော့တောက်ရခက်မှာဘာတော့ဒါပေမဲ့တေးကြတာတကူကတော့မျက်မျက်တက်တော့တောက်မှရမယ်ထင်တယ်ဘာတော့လေခင်းရင်တည်းရတယ်တားရီလှအော်ဒီကဂျင်းပြုတ်ကြီးတောက်လိုက်လို့ရှင်လေပူပုတ်တယ်အပူတွေပဲပွင့်ပြီးတော့ချွေးပဲတော့တားရီဟုတ်တယ်နော်ဂလူးကအဲ့တော့အဲ့မင်းကတော့တောက်ချင်တယ်ပေါ့အဲ့တော့ပြောချင်တာကကိုသိန်းကရှုံးနေတယ်ပေါ့ဟုတ်ကိုသိန်းရှုံးမယ်ပေါ့အရှုံးပေးရမယ်လူနဲ့တွေ့တော့လည်းရှုံးပေးရမယ်လဲလဲတကွက်ပေါ့နော်အဲ့တော့ကဲဘာ challenge လေးရှိမလဲဘာမိကုန်းလေးလည်းရှိမလဲဆိုတာတန်တန်တန်ကဲအဲ့တော့ first challenge စလိုက်ကြရအောင် okay okay စိုင်းစိုင်းကြီးဆိုင်ဆိုင်ကြီးဆိုင်ကြံကြောင်းကြီးတော့ပလဲပုံတော့လည်းအဲ့ပလဲပုံတော့လည်းအဲ့နှကန်းကြီးရအောင်မှတ်မိတာအခုသူ့ရဲ့ဒီမှာဆရာမမမီအဲ့တော့ဟဲ့ပုံကြာညီမှုသူလိုပဲဘလာကြီးနဲ့ဘလာကြီးလူလူညီနာမှာရှိတယ်လူတယောက်ပေါ့ကွယ်ကိုထူအောင်ဟုတ်လားဟုတ်ပါတယ်ကိုထူအောင်ကြီးတာပေါ့ကိုထူအောင်တော့မဟုတ်ကိုညီထွက်ခောင်းမယ်ဒါပေမဲ့ကိုထူအောင်ပဲဖြစ်ဖို့များတယ်ကိုညီမဖြစ်နိုင်ကိုညီမဖြစ်နိုင်ကိုညီမဖြစ်နိုင်လားအဲ့ကိုထူအောင်ကတ်တင်မပြောကိုထူအောင်ကိုထူအောင်ကိုထူအောင်တေးကြရဲ့ထူအောင်မဟုတ်ဘဲနဲ့ထူအောင်မဟုတ်ဘဲနဲ့ဟိုဟိုဟိုကောင်လေးလည်းဖြစ်ရင်ဖြစ်နိုင်တာပဲကောင်လေးလည်းဟိုကောင်အရက်နေနေလေမဖြစ်နိုင်ဘူးကိုထူအောင်ထောက်ထုတ်လည်းဖြစ်နိုင်တာပဲထောက်ထုတ်ကအဲ့လောက်ဟိုအရက်ရှည်တော့ तू อ่ะသူ့ရဲ့အိမ်ပေါင်တန်နေခြေတယ်နေအဲ့လောက်တူမီခါလေးကနေတူအပေါ်မဆင်းတော့ပေါင်တူလို့ပေါင်တူလို့ပြောနေတယ်ဘောကိုထောက်ထုတ်ကကြာတော့ तू အရန်ကိုအရက်ရှည်သူ6ပေနဲ့လေးလာမျိုးဆိုတော့6ပေ5 5ဆိုတော့ GD ကဟို5ပေ90တို့အဲ့လို17တို့အဲ့လိုမဖြစ်နိုင်ဘူးထူအောင်6ပေကြောက်6ပေ6ပေရှည်ခလာကိုထူအောင်โอเคတေးကြပြီ next next 1ကိုထူအောင်2ကိုထူအောင်3ကိုထူအောင်โอเคကြည့်လိုက်မယ်ဟုတ်တယ်ကိုထူအောင်အဲ့တူလေဟာကောင်းလေတူလေမဟုတ်ဘူးကွာပြီးတဲ့မျက်နှာနဲ့ဓာတ်ပုံစရာအရန်ကြီးပြင်ထားတဲ့အခါဒီမှာအရန်နေနင်မမီတော့လားသူတော့ who is that လုံးကြီးရလဲအဲ့လိုကြီးတော့နည်းလေးနည်းလေးအနည်းငယ်ကြည့်လို့ရအောင်မမြင်ဟာလို့ရဲကိုသိရမဟုတ်တခုရှာကြတာတခုရှာကြတာဟုတ်လားဟမ်ဟုတ်လို့လားလဲဖြစ်နိုင်လို့လားဘာလဲရတယ်မလား sure ဟုတ်တယ်နော်တေးကြလား3កောင်းဝင်မယ်တက်ဘာလဲရတယ်နော်နဲ့လဲရတယ်နော်3ဘာလဲဟုတ်တယ်ဘာလဲ miss ရင်တော့မပေါ့ okay နောက်တစ်ပုတ်အဘကြီးလဲဟုတ်တယ်အဘကြီးလဲ तू မ तू လဲမဲ့ဖြောက်ထားတာမသိဘူးအဲ့ပုံယူဒါအဲ့သူရဲ့ trademark ကစိတ်မကသူရဲ့ trademark ကိုပဲပြတာကွာဟမ်ဒါမဲ့ကိုသိမ်းတာကိုသိမ်းတာအဲ့တော့ပြောစားအမသူကြီးရယ်မသိဘူးတကယ်မသိဘူးမဟုတ်ဘူးကနေလာနန်နဲ့စပြီးတော့ဆက်နေနန်နဲ့ဆုံးလာမသိတော့ဘူးချုံပြန်လာပြီပြီအဲ့တော့တောင်းပါတောင်းမယ်တကယ်မသိတော့ဘူးเงินดีหรอตอบไปตอบไปอู้จ่อทุอู้จ่อทุกูตีมาတော့มาไอ้โหล CSP ตอบเหรอโหลหลุดจ๋าล่ะ1 2 3บิซ่าขาหาบิโอมอจ๋าล่ะเมมๆๆล่ะเมมๆล่ะสกานโนเนี่ยอ่ะเนี่ยโหลจ๋าลีโอพี่อ่ะมาเนี่ยเอาลงพี่อ่ะจ๋าลีโอพี่อ่ะจ๋าลีจันจ้องเว้ยจันจ้องจันจ้องอยู่ตรงนี้ป่านเว้ยเอ๊ะน่ะกอมบอลเลียมดูเลยนัตตนาไหลล่ะ
ที่เราจ้าลิ้วไปเพียบจานจ้องเมย์นุ๊กดูสิเมย์นุ่มแม่นั่นลงเลยก็เลยเมย์ใส่จานจ้องใส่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 จานจ้องใส่ใส่โอเคใส่จานจ้องใส่จานจ้องจานจ้องกูใส่กูใส่ไม่ไหวหาหนูเฟะกว่ากูมีแม่กูมีแม่เอาล่ะกูมีแม่กูมีแม่นอกจากมาเบ้มาแล้วเลี้ยงอเมตงเนี่ยเลี้ยงอเมเอ๊ะบ่าอีเลี้ยงอเมตงเนี่ยไม่ป่าวมะล่ะไม่ป่าวอีหนูจิอีหนูจิล่ะอีหนูจูแล้วกูมีแม่ล่ะนิ้วขนาดไหนขนาดไอ้โหลบ่าวเอาวีกูเต็งหนูเลี้ยงมานอกวีก็ให้โหลอย่าล่ะโอเคนี่แม่ละซะไล่ละกูมิ่ม่ะอ๋อนี่แม่ละซะไล่ละกูมิ่ม่ะอ๋อจ้ะกูมิ่ม่ะอ๋อ4 5 3กูมิ่ม่ะกูมิ่ม่ะกูมิ่ม่ะ2กูมิ่ม่ะซะไล่กูมิ่ม่ะซะไล่จะไว้ละจะไปกูเต็งอ่ะพอเสร็จแล้วกูจะรอกูจะรอตุ๊บตุ๊บเปียงลิ้นออกมาหมี่เนี่ยตัวกูป่งต้องมาหมี่โอเคซอรี่ว่ะประมาทก่อนนะเล่นลงอ่ะซอรี่ว่ะอย่ามาดิฉันนี่ฉันเมลับไปเทนนี่เดียวด้วยชีเทนนี่เดียวด้วยชีดูดูเทนตะแกเต้าสองมินมีจีเดียวมินมีจีเดียวลูรอมินมีจีหรอลูล่ะဟုတ်တယ်ดูดูเทนเนี่ยเปียวจีนําเมทําตะตะซวยลงตะเมียวลงมินมีดิซวยลงตะเมียวลงมินมีดิ5 4 3 2 1เอ้ยอย่าไปเดียวจีซุเอ๋ไวซุဟုတ်လားဟုတ်လားไมซุဟုတ်လို့လားဟုတ်လားไมซุအာတူတူတူဟာတော့အော်ရှုံးပေးပါမယ်ဆိုမှအရန်လွယ်နေတဲ့ဟာကြီးကိုကတတ်တတ်ကြီးရှုံးပေးလိုက်လို့ရှင်အရန်တိတာပါမှာဆိုတော့ဟမ်လောက်ပြန်ပြီနင်ဂျာနင်ဂျာဘယ်နင်ဂျာเที่ยวเต็มไม้นินจาดินินจาสกุลนี่รู้หมดเลยนี่ไหนล่ะกูนี่ทุไหนกูนี่ทุไหนเนี่ยขึ้นไหนล่ะกูนี่ทุไหนเนาะเว้ยขึ้นไหนกูนี่ตูไอ้ญะลงนี่กูมันไม่มีจีจีจีกูมีดิมีเหรอวะกูซ้ายซ้ายขึ้นไหนไม่ขึ้นไหนเนาะซ้ายเหรออะไรหมดกูนี่รู้ไม่ได้ดูนี่ไอ้ญะลงเนี่ยกูไปแล้วนี่ล่ะไม่ดีกูจะไม่เชียร์นี่กูจะไม่เชียร์นี่สกุลนี่รู้บ่จะไม่เชียร์ได้จ้ะล่ะว้าโคเนโด5 4 3 2 1โคเนโด2 1เอ้ยโอ๊ยเนี่ยผมว่าดูเลยเนาะโอ้กลัวพอเปี่ยมดูลูกเนี่ยอ่ะว้ายว้ายเอ้าคาเคไม่กูนี่ไม่เบ้บาเนี่ยตะเชนตะไอ้ตะปုံเลี้ยงอ่ะแบล็คแอนด์ไวท์ดีกว่าดีโลซะบิงเกียตะหยอกเว้ยสิพี่รอดีโลอี้หญีปုံซันกว่าดีโลอี้หญีปုံซันนี่โอ้ไอ้โหชุบวิดตาแล้วตะหยอกเว้ยสิไอ้โหโพสเนี่ยดับบ่ยะล่ะแล้วตะหยอกเว้ยสินามเมย์อ่ะแล้วตะลุงเนี่ยเว้ยนามเมย์อ่ะแล้วตะลุงเนี่ยเว้ยแกแล้วกูอายให้ซึ้งอ่ะเว้ยโอเคมามาเด้มามาเด้กูตายอีบ้าตายเนาะตายอีบ้าโอเคอ้าวဆိုတော့ကျင်အခုကဒါကိမ်းပဲပြီးပါပြီအဲ့တော့ပြီးပါဆိုအဲ့မှာတောက်လိုက်ရတယ်ဇမနေဟာတောက်လိုက်ရတယ်ကိုသိမ့်ပါရှင်ခွက်ကလေးကတက်ကလေးတိုင်းပဲကျင်တော့ကာโอเคဂိမ်းတူးမှာဘာကြီးဆက်လာမလဲစောင့်ကြည့်လိုက်ကြစို့5 4 3 2 1 go ဒီတိကောင်းချော်ရေးတေရောကမူအွှွှဲတေရောသူကလည်းသူရောတေရောလိုက်တေရောကောစမတ်လာမင်းဖြီကြည်ပါဒိုရူဒိုရူမဟုတ်ဘူးတဲ့ဟာမှားသွားပြီလာဒိုရူမဟုတ်ဘူးဘူးတီကောင်းဆော်ရေဟောကိုချွမ်းပါဘောဒိုရူလို့ပြောလိုက်တာလေဘူးတီကောင်းဆော်ရေတိုင်လေးပဲတော့လာချင်းကျင်ဒီလေတိုင်လာပါတိုင်လေးလာပါဟိုတဲ့ရဲ့တိုင်ရည်လေးလှပစူပြီးွားလုံးဝကဲ ready ချစ်တူချစ်တူချစ်တူ2 1 go glue
กว่าที่เดี๋ยวเว้ยเพลงนี้แหละถ้าก้องซึ้งเลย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 ถ้าตัวกว่าเทนี่ละตะคู่ตัวลูยีเซ่แล้วเนี่ยแล้วเนี่ยกว่าสุรช่วยใจล่ะเออช่วยใจโนแพลตินัมสายงูล่ะไม่ติดเนาะอะหนูตีลงเนี่ยแพลตินัมช่วยเซ่ช่วยเซ่ช่วยใจช่วยใจสโนไวท์ทิชชูอะติงเช่นไปซะไม่รู้ล่ะบาสาซะมิงลาอลุยเซ่แล้วเนี่ยไม่กลัวหรอกบาสาซะหลู่ดาตั้นน่ะซอชวยซันนี่ก็แล้วชวยไล่หลู่มาหมูติชูนี่อ่ะไล่ย่ออลุยเซ่แล้วเนี่ยไม่กลัวสิติชูนี่ก็ไล่หมูมาหมูกว่าอะหลู่อลุยนี่บาเลยสมมุติตัวหมกจ้วยมาหมกจ้วยรออลุยซึนซ่าเนาะตัวจ้วยตะเบยดิซันซันนี่ซึนซ่าเนาะกูนี่ตอกว่าแกๆๆแท้ไล่จนตอกมะล่ะจ้าเว้ยล่ะอลุยเซ่แล้วเนี่ยไม่กลัว5แค่นี้นี่เลยป่ะ3 2 1 Auntie there. Go ask no. 1 2 3มาตัวที่เราจริงกว่าเล่นไปเลยไม่ช่วยขนาดนี้กูตีเอ๋กูตายเนี่ยโอเคมาทันเนี่ยสเปย์ตะยอเกมเดี๋ยวก็ไม่ได้ขึ้นไหนนะเดี๋ยวก็ไม่ได้เดี๋ยวก็ไม่ได้ขึ้นไหนเดี๋ยวก็ไม่ได้ไปติดจาวอีละติดจาว1 2 3 4 5 6 7 8 9 10 1 2 3 3 ขึ้นได้มั้ย3ขึ้นได้มั้ยเนี่ยเอาลงมาเองเนี่ยเอาต่อ5 4 3 2 1 go ติดก้องช่วยไปเอาดูมูอ๋อช่วยได้ยอแล้วตัวไล่ตีอ๋อช่วยเนี่ยผมก็ไล่ดิช่วยตีผมไปเนี่ยช่วยตีอ๋อมากูได้มั้ยเอ๊ะอย่ากูมาบ่ดีกว่ามากูเต็มมาบ่ดีกว่ามาว่าเนี่ยเอาตอกเลยเหรอล่ะกูยีเต็มโอเคกูตู้รีแอคชั่นนี้กูจริงๆนูน้ํามาตอกเลยนักเขาเนี่ยมือดีกว่าเราต่อยเราเนี่ย drag เปลี่ยนเหรอไอ้ชาเปลี่ยนเนี่ยถ้าเราชี้ย้อนไปได้เนาะ1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42เบบี้อ่ะคืออะไรมาพอดิโอ้ยดาวเซ่ทําจ้ะได้จ้ะพี่ล่ะได้จ้ะขนาดนี้ได้จ้ะพี่ล่ะนี่น้องซ้อมเมกงเพียรเบชัดชัด3กูไปมั้ยช่วยซ่าชัด3กูช่วยซ่าติยปัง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 ปาวิ่งเสร็จอ่ะพูดชื่อเบยนะคะนะคะชื่อมาว่ะพี่มาว่ะพี่ไม่รู้ไม่รู้ตะคุตะคุน้องซ้อมช่วยซินล่ะไม่ติเนาะช่วยซินช่วยซินน้องซ้อมเมกงน้องซ้อมเมกงน้องซ้อมเมกงช่วยซิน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 พี่มากูเจอกันพี่มากูเจอกันพี่มันกูเจอกันยาปากกาปากกาช่วยได้ปากกาไม่จ๋าดิปังปังอ่ะช่วยซินช่วยซินอ๋อไม่มาอ่ะอ๋อไม่มาอ่ะเอาล่ะ
ဟုတ်လားဒီမှာရှင်းဟုတ်လားဟုတ်ကဲ့ဘာကလည်းဘာကလည်းမပေါ်သေးဘူးဘာကလည်းမကြသေးဘူးရောက်တာရောက်တော့ကြည့်လို့ရတာလေဒီဟောတောက်ကြည့်လိုက်ဒီကိုတောက်ပြီးတောက်မှာလားလို့လေတက်လေအောင်တောက်ပါโอเค3 2 1 go မစမ်းသိဘူးမစမ်းသိဘူးဟောတောက်ပြတယ်No, မဆန်းတယ်မဆန်းတယ်ဟုတ်ပါလားသူ့ဟာလေးနဲ့သူပဲကောင်းတယ်သူ့ရသားလေးနဲ့သူသွားကောင်းတယ်မဆန်းနဲ့မဆန်းနဲ့အဲ့တော့ challenge 3ဒီခါကျတော့ game 3ကသူဘယ်နှခုလဲအဲ့ဒါကဘယ်နှခုမေးမှာ game 3ကဘယ်နှခုမေးမှာငါ့ခုပဲငါ့ခုပဲနော်တဲ့ငါ့ခုဘဲကိုမှာဒီတစ်ခေါက်ကအဲ့လိုဇဝင်ခန်းလေးတွေပြမယ်တဲ့အဲ့ဇဝင်ခန်းကိုရုပ်ရှင်ကိုမှန်အောင်မှန်ရမယ်နာမည်ရုပ်ရှင်နာမည်မှန်အောင်ရုပ်ရှင်စကားနာမည်လားစကားနာမည်ကိုမှန်အောင်မှန်ရမယ်တဲ့ပြီးွားရဲ့အဲ့လိုအရင်အမြန်ဆုံးအဖြေမှန်တဲ့သူကခုနတိုင်းပဲဘဲရင်တို့ပြီးတော့အဖြေမှန်မှရမယ်โอเคပုံးလေးဆိုတာတော်တော်ပုံးလေးဆိုတာနာမည်ကြီးပဲလေအဲ့ဒါ2တိရဲ့အဲ့ကားတိရဲ့အဲ့ကားတိအဲ့ဒါ2ဟုတ်တယ်အဲ့ကားတိရဲ့နာမည်တော့မင်းတို့နာမည်မင်းတို့ခဏလေးစမ်းနေလေတော့ဘယ်နှစ်ခုရောတောင်းလားနှစ်ခုရောတောင်းလားနှစ်ခုရောတောင်းလားဖိုက်ကြည့်ရပါဘောတိရဲ့အော်ဆုံးကအကာပါကာအကယ်ဒမီရတယ်ကခဏပါဦးပုံးလေးဆိုတာပုံးလေးဆိုတာနာမည်ကြီးပဲလေဖြေလိုက်တယ်မနော် Yes sir ဖြေမလားဖြေဦးမသိဘူးတကယ်မသိဘူးမကြည့်ဘူးပဲကနေရမွေးလာနေရမွေးလာလေအကင်းကြီးရလေပုံးလေးလေပုံးလေးဆိုတာဟိုနေကိုကြောနာမည်အော်မကြည့်ဘူးလေဝဲသွားတဲ့ခါကျရင်ဖပလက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 ်နဲ့လုံးဝရှောင်းမြန်နေအရန်ကလိုးနေတဲ့ခါကျတော့နေလာဖပလက်ကွာလို့ reflection နဲ့ဖင်းဆိုပြန်တော့တာဖင်းဆိုဘေးနာလူရတာဟေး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 အိုးဆူရဲဝဲကောင်းအောင်လို့ချင်းဘေးကားတွေပဲဒုက္ခရောက်ပါမယ်နော်ဘေးကားတွေပဲတင်တာမှန်တင်တာအေးသူ2 2 go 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 practicing go go ရှုံဒီကားသုံးဖို့ဒီကားခွင့်ပြုတယ်ထားလားဒီမှာအဘကန်ဒီလက်ထီပါလို့စေတာပေါ့ဖြစ်နေတယ်နေစမ်းပါအောင်ရှက်ဘာဖြစ်လို့ဒီကားနဲ့မှပို့ရဒါကောင်းရင်စရာမဟုတ်ရှုံးပေးပါလေရှုံးပေးပါလေမသိရှုံးပေးပါလေဘယ်တော့ဆုံးရှုံးခဲ့ရတယ်ချစ်မသိတော့ဘူးတိလာပြီလား quality တက်လိုက်အောင်ခုခေကားလေးကလေးပြောင်းမရအောင်လားဟဲ့တော့ပက်ခေကိုအဲ့ဟာတကြံမူလေးဖွင့်ပေးပါအာပြောတယ်ခလေးကိုတကြံမူပြောင်းပေးလိုက်ပါကိုနင်းတကယ်တော့လေတကြံမူကိုမကြည့်ဘူးအဲ့ဒီမှာကျွန်တော်ပြောပြီးဘူးကွတ်တီတီနဲ့ဥစားပေးထားတာနော် daily fast နော်ခန်းစီလေးလေးပဲတောက်လိုက် 3 2 1 go gloop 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 လိုက်ပြီအဲ့ gloop ပြီးလဲအဲ့ရှာပေါ့အဲ့လိုကြံခဲ့တာဒါရက်ပုံဆိုးတယ်။အော်အော်ဟွာတေးကတေးကဟိုဟာလေညာဘက်လေးမတီးတော့ခေါင်းကောင်းစမ်းခေါင်းစမ်းသွားတယ်ခေါင်းစမ်းသွားတယ်အဲ့ကတေးရဲ့အဲ့ကနကားထွက်တယ်ကွာနမဲဟွာလေနမဲတော့လုံးနဲ့ဟောကွာနမဲမင်းနေရဟေးနေပြီနော်နေပြီလားခေးမလားနမဲမုံကောက်တည်ရနမဲမင်းနေရကြောက်ကြောက်တူဟုတ်တယ်ကြောက်ကြောက်အဲ့ရတော့ဂျပန်မာလေးလိုတောက်ပြန်အခုကကားလေးကကားလေးပဲပါရက်ဆက်တယ်တော့ဟိုကနေအခုကြည့်ရတယ်ကွာဟင်းတော့ဖက်ရှင်ကတေဝမှာအရာတော့ဘယ်တော့မှကိုယ်ထိတ်ဆုံးလားဒီမှာအင်းဆိုအကောင်းဆုံးလိုပဲလို့ကျန်လားရအောင်လေးကြိုးစားမယ်ဒီမှာရှိမှုကြိုင်ဒီမှာအောင်လို့ကြိုင်ဒီနေ့ကျွန်တော်လည်းရှိုးမယ်မသိပါဘူးဘူးတောင်အနောက်ဆုံးပိတ်ကိုရချီရကြမှာ Cheers ဟမ် Cheers နောက်ဆုံးပိတ်ဟာမယ်တူတူဖွဲအောင်တောက်ပေးမယ်အနားပြန်ငါတို့နှစ်ယောက်လမ်းမဟုတ်ထွက်ပြီးသွားနေလမ်းဘွားလူတွေတတိတာထားကြတော့နော်ခလုတ်တွေတိုက်မယ်ကားတွေပါ reflection ပြန်ပြီးတော့စီချိန်မယ်နေကမျက်မှန်လေးအားလုံးယူလာခဲ့ကြပါဘလဲတို့တွေ့လို့ရှင်မျက်မှန်ပြေးတတ်ကြပါ Jean Glory တင်းအာရီကတောအာရီကတောThank you.
โอเคคุณจารย์นี่โอเคทีนี้แชลเลนจ์ซีซั่นนี้ก็รอดีมาเว้ยยะนากวินปิ้วว่าบาเปลือเลยสุดော့ถัดพี่รอเมโกนี่ลาพี่รอมีรู้ရှင်ถัดพี่รอไดทุกคนลงกုံว่ามาซูลุเออโอเคปริตัตดีนาวเอพิโซดมาแชลเลนจ์ซีซั่นมาเลยบดุรีปองเลยบดุรีอายตอมเลยบดุรีอายตอมเลยบดุรีเมโกนี่อายพี่นะทีนายเลยสร้าโกด่าเสร็จแล้วพี่รอสร้างมือจิชูอัพไปจ้ะบ่าวรู้เปล่าจิมาเลยอารมณ์เว้ยบ๊ายบายตะราအဲ့လိုအရင်နဲ့ဖြိုးရတာကြီးကြတော့ပါဘာဘာကြီးမှန်းလဲမသိဘူးအဲ့လိုမျိုးကြီးနေခဏလေခဏလေအဲ့လိုဘောင်းအောက်ပြီးကိုသိန်းတော်ဆိုလေးမနောက်ပြီးတော့ကြည့်လို့ရလားโอเคအဲ့လေ5တိုင်းမလားခုကွန်မန့်တအားတို့တမဟာအတော်ကြီးကိုကြတော့ကိုကြတော့သူ့သူ့ပြုံးလေးတော့မှတ်မိနေတာ तू ကကိုပုံတော့မှတ်မိဟုတ်ပါဘူး